বরদ শিবা ভবা তুমি ভ্রুন্মন্ত কুসুমাঞ্জলি গণে নারায়ণে রুদ্রে অম্বিকে ভাস্করে তথা ভিন্না ভিন্ন ন কর্তব্যম পঞ্চদেব নমস্তুতে পঞ্চদেবতায় অভয় শ্রী সরস্বতী চরণারবিন্দ যুগলে সমস্ত মাতৃমণ্ডলী সমস্ত ভক্তমণ্ডলী অন্তরর গভীরতম প্রদেশରୁ ସର୍ବାଦୁ ଅନନ୍ତ କୋଟି ପ୍ରଣିପାତ ପୂର୍ବକಂ ଭକ୍ତି ପୁଷ୍ପାଞ୍ଜଳି ସମର୍ପୟାମି ନିବେଦୟାମି। ନମୋ ନମଃ ନମୋ ନମଃ ନମୋ ନମଃ ନମୋ ନମଃ ନମୋ ନମଃ ନମୋ ନମଃ। ହାତ ଯୋଡ଼ି ଦିଅ। ତ୍ୱମେବ ମାତା ଚ ପିତା ତ୍ୱମେବ ତ୍ୱମେବ ବନ୍ଧୁ ଚ ସଖା ତ୍ୱମେବ ତ୍ୱମେବ ବିଦ୍ୟା ଦ୍ରବିଣಂ ତ୍ୱମେବ ତ୍ୱମେବ ସର୍ବ ମମ ଦେବ ଦେବ। ମନ୍ତ୍ରହୀନಂ କ୍ରିୟାହୀନಂ ଭକ୍ତିହୀନಂ ଜନାର୍ଦ୍ଦନಂ ଯତ ପୂଜିତ ମୟା ଦେବಂ ପରିପୂର୍ଣ୍ଣಂ ତଦସ୍ତୁ ମେ। ପାପୋହଂ ପାପ କର୍ମାହଂ ପାପାତ୍ମା ପାପ ସମ୍ଭବା ତ୍ରାହି ମାಂ ପୁଣ୍ଡରୀକାକ୍ଷಂ। ସର୍ବକ୍ଳେଶ ହର ହରି, ସର୍ବରିଷ୍ଟ ହର ହରି, ସର୍ବ ଦୁଃଖ ହର ହରି। ଆବାହନಂ ନ ଜାନାମି ନୈବ ଜାନାମି ପୂଜନಂ ପୂଜା ପାଠ ନ ଜାନାମି କ୍ଷମସ୍ୱ ପରମେଶ୍ୱର। ଜନାର୍ଦ୍ଦନಂ ଜଗତ ବନ୍ଧୁ ଶରଣାଗତ ପାଳକಂ ତ୍ୱಂ ଦାସಂ ଦାସ ଦାସତ୍ୱಂ ଦାସତ୍ୱಂ ଦେହିନାಂ ପ୍ରଭୁ। ଜନମୟା ଭକ୍ତି ଯୋଗେନ ପତ୍ର ପୁଷ୍ପ ଫଳ ଜଳ ନିବେଦନାୟ ଗ୍ରହଣಂ ଗ୍ରହଣ ପରମେଶ୍ୱର। କାୟେନ ବାଚା ମନସେନ୍ଦ୍ରିୟ ବା ବୁଦ୍ଧ୍ୟାତ୍ମନା ବା ପ୍ରକୃତି ସ୍ୱଭାବ କରୋମି ଯତ ଯଶ ପରସ୍ମୈ ନାରାୟଣାୟ ସମର୍ପୟାମି ନିବେଦୟାମି। ନମୋ ନମଃ। ଓ ଅପରାଧ ସହସ୍ରାଣି କ୍ରିୟତେ ହର୍ନିଶ ମୟା ଦାସୋହମେତି ମାମେତଂ କ୍ଷମସ୍ୱ ପରମେଶ୍ୱର। ଆମର ତ ଫାଷ୍ଟ ଉଠି ଆଉ ଯଶସ୍ୱିନୀ ଐଶ୍ୱର୍ଯ୍ୟୀ ସୌଭାଗ୍ୟବତୀ ଯଶସ୍ୱିନୀ ବିଦ୍ୟାବତୀ ଯଶସ୍ୱିନୀ। ବିଦ୍ୟାବତୀ।